โอเคว่ะย้ายนี่บาบีเจ๊ซุติมาเลยติมาเราတို့อาไปด้วยตัวนี้ดีเอี้ยติอ่ะเลยดาดีนี่มาซ่าเลยเราเนี่ยดีนี่มาประถมซ่ายางมวยเลยดูดิพี่ก็เราก็เน้นเลยบรูว่าไม่ป่าวดีโลเว้ยเราอเปียวตะบัวเลยซ่าน่องซ่าน่องจ้าโหปิ้งจุบไปแล้วยางเนี่ยชุเยลาสรว่าอะลุซ่าน่องเลยย้ายไล่ตะบงย้ายเยลาสรไปแล้วอะลุเนี่ยเลยအော်ဖီလင်းကတော့ကျော်ပါဒါပေမဲ့တချို့တွေကပြောတာရှိတာပေါ့နော်အနေပူထဲမှာပေါ့ဒီလိုဟာဖြစ်တာတို့ပါလို့ဟောကျွန်တော်တို့ကလည်းရိုက်တုံးခဏလေးပဲချုပ်လိုက်တာအဲ့လိုမျိုးပေါ့ချက်နာလေးခဏတစ်ပြုတ်လေးတော့စိတ်ကူးပေါ့နော်ချုပ်လိုက်တယ်အဲ့လိုမျိုးလေးပေါ့ခဏပြုတ်ပေါ့အခုတချို့တွေဆိုဓာတ်ပုံအဲ့လိုမျိုးရိုက်ချင်လို့အဲ့လိုမျိုးရှိတယ်အဲ့လိုမျိုးဆိုတော့ကျွန်တော်ချုပ်ပြီးတော့တိုက်တာပါရှိတာဟုတ်ပါဘူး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